योह देवञ्चः विष्णु प्रतिदेवो दैवतं नमः। ओम बुद्ध महाग्राह्य नमः। बुद्ध महाग्राह्य मावामि बुद्ध महाग्राह्य त्रागच बुद्ध महाग्राह्य यह गच यतिष्ठ त्राहाधिष्ठानं कुरु मम पूजाः गृहाणां पंचामृत टिके पकाई बुद्ध महाग्राह्यदं पंचामृते स्नापयामि स्नापयो सुदह दुःख दलेन स्नापयामि स्नापयो। ଯାହା ସେ କପଡ଼ାରେ ଟିକେ ଚାଉଳ ପକାଇ ଦିଅନ୍ତୁ। ବୁଦ୍ଧ ମହାଗ୍ରାହ୍ୟ ସପରିବାରାୟ ମହାଲଜ୍ଜା ନିବାରଣାର୍ଥେ ଏବଂ ବସ୍ତ୍ର ଯୁଗଳଙ୍ଗ ସମର୍ପୟାମି। ଚାଉଳ ଟିକେ ଦିଅନ୍ତୁ, ନହେଲେ କୁଶ ଖଣ୍ଡେ ଭାଙ୍ଗିକି ଦିଅନ୍ତୁ। ଓମ୍ ବୁଦ୍ଧ ମହାଗ୍ରାହ୍ୟ ଇଦଂ ମମ ପୂଜା ସ୍ଥାନ ଇଦଂ ଆସହ ନମଃ। ଓମ୍ ବୁଦ୍ଧ ମହାଗ୍ରାହ୍ୟ ସପରିବାରାୟ ମମ ପୂଜା ସ୍ଥାନ ଇଦଂ ପାଦ୍ୟ ହୋଦକଂ ନମଃ। ଓମ୍ ବୁଦ୍ଧ ମହାଗ୍ରାହ୍ୟ ସପରିବାରାୟ ମମ ପୂଜା ସ୍ଥାନ ଇଦଂ ପାଦ୍ୟ ହୋଦକଂ ନମଃ। ଓମ୍ ମମ ବୁଦ୍ଧ ମହାଗ୍ରାହ୍ୟ ସପରିବାରାୟ ମଜ ମମ ପୂଜା ସ୍ଥାନ ଇଦଂ ଅର୍ଘ୍ୟୋଦକଂ ସ୍ୱାହା। ଶିରସେ ଚନ୍ଦନ ଟିକେ ହଳଦିଆ ଫୁଲରେ ଲଗେଇକି ଦିଅ। ଗନ୍ଧୋଦକଂ ନମଃ ହୃଦେ, ଗନ୍ଧୋଦକଂ ନମଃ ହୃଦେ ପକେଇକି ପକେଇ ଦିଅ। ଓମ୍ ଗନ୍ଧୋଦକଂ ନମଃ ହୃଦେ। ପୁଷ୍ପହಂ ବୌଷଟଇଦଂ କଣ୍ଠେ, ପୁଷ୍ପಂ ବୌଷଟଇଦଂ କଣ୍ଠେ। ସ୍କନ୍ଦେନ ହଇଦଂ ଯଜ୍ଞ ପବିତଂ ସମହର୍ପୟାମି, ସ୍କନ୍ଦେନ ହଇଦଂ ଯଜ୍ଞ ପବିତଂ ସମହର୍ପୟାମି। ଧୂପ ଓମ୍ ବନ ହଦପତି ରସ ଧୂପ ହରାଣ୍ଡାରି ମନୋହର ଆଗ୍ରେ ସର୍ବଦେବାନାଂ ଧୂପୟ ପ୍ରତି ଗୃହୀତାଂ। ଓମ୍ ବୁଦ୍ଧ ମହାଗ୍ରାହ୍ୟ ସପରିବାରାୟ ଆ ମମ ପୂଜା ସ୍ଥାନେ ଧୂପ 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 ସ୍ୟାଚ ହମନ୍ୟଙ୍ଗ ସ୍ୱା ପୁନରାଚ ହମନ୍ୟଙ୍ଗ ସ୍ୱା। ଦୀପ ଗୋଟେ ବୁଲେଇ ଦିଅନ୍ତୁ। ଓମ୍ ଚନ୍ଦ୍ରମା ମାନସ ଜାତସ୍ୟ କୁଶରୀରଜାୟତ ସୂତ୍ରାଦବାୟତ ତନତୁଂ ଖାଦଗ୍ନିରଜାୟତ। ବୁଦ୍ଧ ମହାଗ୍ରାହ୍ୟ ସପରିବାରାୟ ମମ ପୂଜା ସ୍ଥାନେ।